မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈတင်းသဵင်ႈ။ ၶႃႈႁဝ်းၶႂ်ႈမႃးလွတ်ႈႁေႃးၼႄ ၵဵဝ်ႇၵပ်းလူၺ်ႈ ဢၽိထမ်ႇမႃႇ ၸဵတ်းၵျၢမ်း လႄႈ တီႈပွင်ႇမၼ်း တီႈၵႅပ်ႈမၼ်း ဢိတ်းၼိုင်ႈၼႆၶႃႈ။ ဢၼ်ပဵၼ် ဢၽိထမ်ႇမႃႇ ၸဵတ်းၵျၢမ်းဢၼ်ၼႆႉ ၶႃႈႁဝ်းလႆႈႁႃၶေႃႈမုၼ်း ဢၼ်ပဵၼ်ၽၢႆႇထႆး လႄႈတင်းၽၢႆႇမၢၼ်ႈသေယဝ်ႉ ၶႃႈႁဝ်းလႆႈမႃးပိၼ်ႇပဵၼ်ၽၢႆႇတႆး။ သင်ဝႃႈမီးတီႈၽိတ်းတီႈပိူင်ႈ တီႈယုပ်ႈယွမ်းၼႆ ယွၼ်းၼွမ်းဝႆႉဢွၼ်တၢင်းယူႇၶႃႈ။ ၼႂ်းဢၽိထမ်ႇမႃႇ ၸဵတ်းၵျၢမ်းၼၼ်ႉ ၼိုင်ႈ ၵျၢမ်းသင်ႇၵၼီႇ၊ သွင် ၵျၢမ်းဝိၽင်ႇ၊ သၢမ် ၵျၢမ်းထႃႇထုၵႃႇထႃႇ၊ သီႇ ၵျၢမ်းပုၵ်ႉၵလပၺ်ႇၺတိ၊ ႁႃႈ ၵႃႇထႃႇဝုတ်ႉထု၊ ႁူၵ်း ၵျၢမ်းယမၵ၊ ၸဵတ်း ၵျၢမ်းမႁႃႇပထၢၼ်ႇ။ မီးယူႇၸဵတ်းၵျၢမ်းၼႆၶႃႈ ဢၽိထမ်ႇမႃႇ ၸဵတ်းၵျၢမ်းၼႆႉ။ ၵမ်းၼႆႉ ၶႃႈတေၶိုၼ်းမႃးသိုပ်ႇလွတ်ႈႁေႃးၼႄ ၵျၢမ်းသင်ႇၵၼီႇ တီႈၵႅပ်ႈလႄႈတီႈပွင်ႇၼႆၶႃႈ။ ၵုသလႃႇထမ်ႇမႃႇ ဢၵုသလႃႇထမ်ႇမႃႇ ဢပျႃႇၵတႃႇထမ်ႇမႃႇ ကတမေႇ ထမ်ႇမႃႇ ၵုသလႃႇ ယသမိင်ႇ သမယေ ၵႃႇမႃႇဝၸရင်ႇ ၵုသလင်ႇ ၸိတ်ႉတင်ႇ ဢုပပၼ်ႇၼင်ႇ ႁေႃးတိ သေႃးမၼသ်ႉသ သႁၵတင်ႇ ၺႃႇၼသမ်ႇပယုတ်ႉတင်ႇ ရူႇပႃႇရင်ႇ မၼင်ႇဝႃႇ ယင်ႇယင်ႇဝႃႇ ပၼႃႇရပ်ႉၽ တသမိင်ႇ သမယေ ၽတ်ႉသေႃး ႁေႃးတိ ဢဝိၵ်ႉၶေႇပေႃး ႁေႃးတိ။ ယေဝႃႇပၼ တသမိင်ႇ သမယေ ဢၼ်ႇရေႇပိ ဢတ်ႉထိ ပတိၸ်ႉၸသမုပ်ႉပၼ်ႇၼႃႇ ဢရူႇပိၼေႃး ထမ်ႇမႃႇ ဢိမေႇ ထမ်ႇမႃႇ ၵုသလႃႇ။ ၼႆႉၵေႃႈပဵၼ်ၽၢႆႇပႃႇလိတႆးၼႆၶႃႈၼေႃႈ၊ ၶဝ်ပိၼ်ႇဝႆႉပဵၼ်ၽၢႆႇတႆးသေ ဢွၵ်ႇသဵင်မၼ်း ၸွမ်းၼင်ႇၼႆၶႃႈ။ ၵမ်းၼႆႉ ၶႃႈတေမႃးလၢတ်ႈၵိုတ်းၼႄ တီႈပွင်ႇမၼ်းၼႆၶႃႈၼေႃႈ။ ၵုသလႃႇထမ်ႇမႃႇ ဢၵုသလႃႇထမ်ႇမႃႇ ဢပျႃႇၵတႃႇထမ်ႇမႃႇ။ ထမ်းၵုသူဝ်ႇ ထမ်းဢၵုသူဝ်ႇ ထမ်းဢၼ်ဢမ်ႇၸႂ်ႈ ၵုသူဝ်ႇ ဢၵုသူဝ်ႇ။ ၵတမေႇ ထမ်ႇမႃႇ ၵုသလႃႇ ယသမိင်ႇ သမယေ။ ယွၼ်ႉလူၺ်ႈထမ်းဢၼ်ပဵၼ်ၵုသူဝ်ႇ ပၼ်ၽွၼ်းလီၼႂ်းယၢမ်းၼၼ်ႉ။ ၵႃႇမႃႇဝၸရင်ႇ ၵုသလင်ႇ ၸိတ်ႉတင်ႇ ဢုပပၼ်ႇၼင်ႇ ႁေႃးတိ။ လႆႈႁွတ်ႈၵႃႇမၸဵတ်းၽုင်ႇ ၵွပ်ႈၵုသူဝ်ႇတီႈၸႂ်ၵိူတ်ႇပဵၼ်ယဝ်ႉ။ သေႃးမၼသ်ႉသ သႁၵတင်ႇ ၺႃႇၼသမ်ႇပယုတ်ႉတင်ႇ။ တၢင်းသိူဝ်းၸႂ် ပဵၼ်ၸွမ်းလူၺ်ႈၺၢၼ်ႇဢၼ်ႁွမ်းၽႃ။ ရူႇပႃႇရင်ႇ မၼင်ႇဝႃႇ ယင်ႇယင်ႇဝႃႇ မၼႃႇရပ်ႉၽ။ ၼႂ်းႁၢင်ႈၽၢင် မီးၸႂ်ယိၼ်းလီ ဢိၵ်ႇထႅင်ႈတၢင်ႇၸိူဝ်း ပဵၼ်လူၺ်ႈဢႃႇရူမ်ႇလႆႈ။ တသမိင်ႇ သမယေ ၽတ်ႉသေႃး ႁေႃးတိ။ ၽွၼ်းဢၼ်ပဵၼ်ၼႂ်းယၢမ်းၼၼ်ႉ ပဵၼ်လွင်ႈတုမ်ႉတိူဝ်ႉယဝ်ႉ။ ဢဝိၵ်ႉၶေႇပေႃး ႁေႃးတိ။ ပဵၼ်လွင်ႈဢမ်ႇယိၼ်းတုမ်ႉတိူဝ်ႉယဝ်ႉ။ ယေဝႃႇပၼ တသမိင်ႇ သမယေ။ ထႅင်ႈတၢင်ႇၸိူဝ်းတၢင်ႇဢၼ်လႆႈ ၽွၼ်းဢၼ်ပဵၼ်ၼႂ်းယၢမ်းၼၼ်ႉ။ ဢၺ်ႇၺေႇပိ ဢတ်ႉထိ ပတိၸ်ႉၸသမုပ်ႉပၼ်ႇၼႃႇ။ ၵၢၼ်ပိုင်ႈဢိင်ၵၼ်လႄႈၵၼ် မီးယူႇ မိူၼ်ၼင်ႇထမ်းပတိၸ်ႉၸသမုပ်ႉပၢတ်ႈ။ ဢရူႇပိၼေႃး ထမ်ႇမႃႇ ဢိမေႇ ထမ်ႇမႃႇ ၵုသလႃႇ။ ပဵၼ်ထမ်းမီးၼၢမ်ႇဢမ်ႇမီးယုၵ်ႈ ၸိူဝ်းၼႆႉ ပဵၼ်ထမ်းၵုသူဝ်ႇ။ ၵမ်းၼႆႉ ၶိုၼ်းမႃးထႅင်ႈ ၵျၢမ်းဝိၽင်ႇ တီႈၵႅပ်ႈလႄႈ တီႈပွင်ႇ ၼႆၶႃႈ။ ပၼ်ႇၸၵ်ႉၶၼ်ႇထႃႇ ရူႇပၵ်ႉၶၼ်ႇထေႃး ဝေႇတၼၵ်ႉၶၼ်ႇထေႃး သၺ်ႇၺၵ်ႉၶၼ်ႇထေႃး သင်ႇၶႃႇရၵ်ႉၶၼ်ႇထေႃး ဝိၺ်ႇၺႃႇၼၵ်ႉၶၼ်ႇထေႃး။ တတ်ႉထ ၵတမေႃး ရူႇပၵ်ႉၶၼ်ႇထေႃး ယင်ႇၵိၼ်ႇၸိ ရူႇပင်ႇ ဢတိတၼႃႇၵတပၼ်ႇၸုပႃႇၼင်ႇ ဢတ်ႉထတင်ႇဝႃႇ ပႁိတ်ႉထႃႇဝႃႇ ဢူဝ်ႇလႃႇရိၵင်ႇဝႃႇ သုၶုမင်ႇဝႃႇ ႁိၼင်ႇဝႃႇ ပၼီႇတင်ႇဝႃႇ ယင်ႇ ထူႇရေႇဝႃႇ သၼ်ႇတိၵေႇဝႃႇ တတ်ႉထေႇၵတင်ႇ ဢၽိသၼ်ႇၼုႁိတင်ႇဝႃႇ ဢၽိသင်ႇၶိပိတင်ႇဝႃႇ ဢယင်ႇ ဝုၸ်ႉၸတိ ရူႇပၵ်ႉၶၼ်ႇထေႃး။ ၵမ်းၼႆႉၵေႃႈ တေၶိုၼ်းမႃးသိုပ်ႇလၢတ်ႈၼႄ ပႃႇလိၽၢႆႇတႆးလႄႈတင်း တီႈပွင်ႇၽၢႆႇတႆးၼႆၶႃႈၼေႃႈ။ ပၼ်ႇၸၵ်ႉၶၼ်ႇထႃႇ ရူႇပၵ်ႉ ပၼ်ႇၸၵ်ႉၶၼ်ႇထႃႇ ၸိူဝ်းၵွင်ထမ်းမီးယူႇႁႃႈဢၼ်။ ရူႇပၵ်ႉၶၼ်ႇထေႃး ရုပ်ႈ 28 ထၢတ်ႈသီႇပိူင် ပဵၼ်ၵွင်ၼိုင်ႈ။ ဝေႇတၼၵ်ႉၶၼ်ႇထေႃး ဢႃႇရူမ်ႇယိၼ်းလီယိၼ်းၶီ ၵွင်ၼိုင်ႈ။ သၺ်ႇၺၵ်ႉၶၼ်ႇထေႃး လွင်ႈတွင်းမၢႆၼႂ်းႁၢင်ႈသဵင် ဢၢႆဢရသႃႇ ထိတိူဝ်ႉ ၵွင်ၼိုင်ႈ။ သင်ႇၶႃႇရၶၼ်ႇထေႃး ထမ်းၸေႇတသိၵ်ႈ 50 ဢၼ် ပဵၼ်ၶိူင်ႈသၢင်ႈ ႁႂ်ႈၸႂ်ဝူၼ်ႉဢၢၼ်ႇၵူႈၸိူဝ်ႉ။ မီးမုၼ်ၸေႇတသိၵ်ႈၸဵမ်ၵႂႃႇ တီႈႁႂ်ႈသတ်းၵိူတ်ႇၶိုၼ်ႈၼၼ်ႉ ၵွင်ၼိုင်ႈ။ ဝိၺ်ႇၺႃႇၼၵ်ႉၶၼ်ႇထေႃး ၸႂ်ဝိၺၢၼ်ႇ 79 ဢၼ် လူၺ်ႈတီႈၵႅပ်ႈ ပဵၼ်ဢၼ်ႁူႉၸႅင်ႈၶိုၵ်ႉတွၼ်း မီးၸၵ်ႉၶုဝိၺ်ႇၺၢၼ်ႇၸဵမ်ၵႂႃႇ ၵွင်ၼိုင်ႈ။ တတ်ႉထ ၵတမေႃး ရူႇပၵ်ႉၶၼ်ႇထေႃး ၵွင်ရုပ်ႈၼႂ်းၶၼ်ႇထႃႇတင်းလၢႆၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆ ယင်ႇၵိၼ်ႇၸိ ရူႇပင်ႇ ဢတ်ႉထိတႃႇၼႃႇၵတပၼ်ႇၸုပႃႇၼင်ႇ ရုပ်ႈဢၼ်လႂ်ဢၼ်ၼိုင်ႈ ရုပ်ႈဢၼ်ပဵၼ်ၼႂ်းဝၢႆးလင်လႄႈ မိူဝ်းၼႃႈဢၼ်ပႆႇမႃးထိုင် တင်းရုပ်ႈမိူဝ်ႈယၢမ်းလဵဝ်။ ဢတ်ႉထတင်ႇဝႃႇ ပဵၼ်ရုပ်ႈၽၢႆႇၼႂ်းႁိုဝ်၊ ပႁိတ်ႉထႃႇဝႃႇ ပဵၼ်ရုပ်ႈၽၢႆႇၼွၵ်ႈႁိုဝ်၊ ဢူဝ်ႇလႃႇရိၵင်ႇဝႃႇ ပဵၼ်ရုပ်ႈၸႃးႁိုဝ်၊ သုၶုမင်ႇဝႃႇ ပဵၼ်ရုပ်ႈမွၼ်းႁိုဝ်၊ ႁိၼင်ႇဝႃႇ ပဵၼ်ရုပ်ႈၼဵဝ်ႁိုဝ်၊ ပၼီႇတင်ႇဝႃႇ ပဵၼ်ရုပ်ႈၼူၼ်းႁိုဝ်၊ ယၼ်ႇထုရေႇဝႃႇ ပဵၼ်ရုပ်ႈတီႈၵႆႁိုဝ်၊ သၼ်ႇတိၵေႇဝႃႇ ပဵၼ်ရုပ်ႈတီႈၸမ်ႁိုဝ်၊ တတ်ႉထေႇၵတင်ႇ ၸိုင် ရုပ်ႈၼၼ်ႉ ပဵၼ်ဢၼ်လဵဝ်ၵၼ်။ ဢၽိသၼ်ႇၼုႁိတင်ႇဝႃႇ ၸင်ႇၸဝ်ႈၶူၼ်ႉႁူႉၶဝ်ႈထိုင်ယဝ်ႉ။ ဢၽိသင်ႇၶိပိတင်ႇဝႃႇ ၸင်ႇၸဝ်ႈႁုပ်ႈလႆႈၶဝ်ႈထိုင်ယဝ်ႉ။ ဢယင်ႇ ၵွင်ထမ်းဢၼ်ၼႆႉ ဝုၸ်ႉၸတိ ၸဝ်ႈၸင်ႇႁေႃးဝႆႉဝႃႈ ရူႇပၶၼ်ႇထေႃး ပဵၼ်ရုပ်ႈၶၼ်ႇထႃႇယဝ်ႉ။ ဢၼ်ၼႆႉၵေႃႈ သုတ်းယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ၵိုတ်းထႅင်ႈႁႃႈၵျၢမ်းၼႆၶႃႈ။ ၶႃႈႁဝ်းတေၶတ်းၸႂ်ပိၼ်ႇမႃးသေ တေၶိုၼ်းမႃး လွတ်ႈႁေႃးလႄႈ လၢတ်ႈတီႈပွင်ႇမၼ်းၼႆႉ တီႈၵႅပ်ႈမၼ်းၼႆႉထႅင်ႈၼႆၶႃႈ။ မိူဝ်ႈၼႆႉ ယွၼ်းပေႃးၶႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ သင်ဝႃႈမီး တီႈၽိတ်းတီႈပိူင်ႈ တီႈယုပ်ႈယွမ်းၵႂႃႇ ပေႃးၼႆၸိုင် ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်သေၵမ်းၶႃႈ။